རེ་ཏེ་བུ་ལེ་ཊིན་ཚོགས་པ་སེར་ན་ག་དེའུ་ཟ་ཟད། ནམ་སྐར། སྒྲིག་རིམ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། ཀ་ཟུག་ཏེ་ནེ་ང་ཏང་ལ་དྭགས་སི་གཞོན་ནུ་མ་མང་པོ་ཞིག་མདུན་ལ་བིངས་ཏེ་ཚོང་རྫས་ཡན་ལག་སྣ་ཚོགས་སི་ནང་ང་ཏེ་ནེ་ཕྱག་ལས་མཛད་ད་ནོག། ཏེ་ནེ་ཨི་ཙོགས་ཕྱག་ལས་མཛད་མཁན་གུན་ནི་ང་ཏང་སྤྱི་ཚོགས་སི་ནང་ང་ཏེ་ནེ་ཚེ་ཕིད་དི་ལས་སྣེ་ཐོག་ག་དཀའ་ལས་ཡོད་མཁན་གུན་ཉུང་ངུན་ཅོ་ཐུབ་ཅེས་དང་ཏེ་ནེ་ང་ཏང་རྒྱུ་ནོར་རི་ཐོག་ནེ་ང་ཏང་རོགས་མཛད་ཅེས་སི་ཕི་ཡ་ཁག་ལེན་ནེ་འཇིག་བཏང་ནོག། ཏེ་ནེ་དེ་རིང་ཨི་སྒྲིག་རིམ་མི་ནང་ང་སྐུ་ཞབས་བསྟན་འཛིན་རྡོ་རྗེ་ལ་ང་ཞེ་སྐྱོད་ཞུས་ཏེ་ཡོད། ཏེ་ནེ་ཁོང་མ་ཤུམ་བད་གེ་མཛད་མཁན་ནི་གཞོན་ནུ་ཞིག་བཞུགས་ཏེ་ནོག། སྒྲིག་རིམ་མི་ནང་དགའ་བསུ་ཞུ་ནོག། ཐུགས་རྗེ་ཆེ་ཨ་ཅེ་ལེ། ཏེ་ནེ་དེ་རིང་ང་ཨི་རྒྱང་མཐོང་ཁང་བོད་ཅེས་པོ་ལ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ། ཇུ་ལེ། ཏེ་ནེ་ཚང་མའི་སང་སྔོན་ལ་ལེ། ང་ཏང་མ་ཤུམ་མི་ཐོག་པའི་ངེ་ན་ཕྱག་ལས་མཛད་ད་ནོག། མ་ཤུམ་བད་གེ་མཛད་ད་ནོག། ཀ་ཟུག་ཞིག་ག་མཛད་ཅེས་འགོ་འཛུགས་སོང་ལེ། ཀ་ས་ཅེ་ལེ། ཏེ་ནེ་ང་2017ནི་ནང་གོ་ངའི་12ཅ་པཱས་སོང་སྟེ་ནང་ཏེ་ནེ་ང་གེབ་ཡར་དྲན་ཏེ་ཡོད་པིན། ཏེ་ནེ་ཏེའོ་ཟ་ན་ཨ་གསྟ་ཅི་ནང་གོ་ཏེ་ནེ་ཁལ་སེ་ཨེག་རི་ཀལ་ཅར་ཌི་པཱརޓ་མེནཊ་ནི་ཕྱོགས་ནེ་ཏེ་ནེ་ཡུལ་པ་གུན་ང་ཏེ་ཝན་ལ་པ་གུན་སྐོར་རེ་ཁྱེར་ཅེས་སི་སྐབས་ཐོབ་ཏེ་ནང་ན་ཏེ་ནེ་དར་སྐྱིད་སྒམ་ཡུལ་བའི་ནང་ང་རང་ཐོབ་ཡ་ལེ། ཀ་ས། ཏེ་ནེ་ང་ཅིག་སྐོར་ར་སོང་སྟེ་ན་ཏེ་ནེ་ཁོ་ནིས་ང་ཏང་དི་ཧར་སྐོ་ཨས་ཀ་ཟི་རི་ཏེ་ནེ་ཏེ་ཚང་མ་སྐོར་ཅེས་སི་སྐབས་ཐོབ་ཏེ་ན་ཨེག་རི་ཀལ་ཅར་རི་ང་ཏང་ཀེམ་པས་ཞིག་འདུག། ཏེ་འོ་ན་ལྟ་ཅེས་སི་སྐབས་ཐོབ་ཏེ་ནང་ཁུ་ག་ཏེ་ནེ་སྐོ་ཨས་སི་ནང་ཁུ་ག་ཌོག་ཊར་བི་ཀཱས་གུབ་ཏ་འདུག་ཡ་ལེ། ཀ་བོ་ངའི་དག་སའི་དགེ་རྒན་ཨིན་ལེ། ཏེ་ནེ་ཁོ་ནི་མ་ཤུ་རུམ་མཛད་དེ་འདུག། ཏེ་ནེ་ང་མ་ཤུ་རུམ་མི་ག་མ་སྤྲོ་བ་སྐྱེ་ཡ་ལེ། ཏེ་ནེ་ཏེའོ་ཡོངས་སེ་ན་2018ནི་ནང་ཁུ་ང་སིག་མོར་ལ་སླེབས་པ་ལ་ལེ། ཀ་བོ་ཀོ་ལེཇ་ནང་མཉམ་པོ་འགྲུལ་ཅེས་སོང་པ་ཅིག། ཏེའི་ནང་ཁུ་ཏེ་ནེ་ངའི་གོ་མ་རང་ཏེ་ནེ་ཨ་ཅེ་བི་ཀི་ལ་ཞུས་པིན་ཡ་ལེ། ཏེ་ནེ་ཨ་ཅོ་ནོར་རྒྱས་ལ་ཞུས་ཀི་ང་སིག་མོར་ལ་ཨི་མ་ཤུ་རུམ་བོ་འགོ་འཛུགས་ཅོ་ཡེད་ཟེར་པིན་ལ་ལེ། ཏེ་ནེ་སིག་མོར་ལི་ཨ་ཅེ་བི་ཀི་ཨ་ཅོ་ནོར་རྒྱས་ཏེ་ན་ཙོགས་ལ་ལེ་སྟཱཕ་ལྷན་རྒྱས་ཏེ་ནེ་ཀ་ཨང་ཅུག་ལེ་མ་སཔོར་ཊ་ཅོས་ཡ་ལེ། ཏེ་ནེ་ཏེ་བའི་ཀ་ན་ཏེ་ནེ་མ་ཤུ་རུམ་བོ་གོ་མ་རང་ཅོས་པིན་ལེ་སིག་མོར་ལ་ཡ་ལེ། ཏེ་སྟིང་ན་ཏེ་ནེ་ངའི་ཡུལ་ངོ་ན་ཏེ་ནེ་ཝན་ལེ་ནང་ཁུ་2019ཡང་ཅོས་པིན། ཏེ་ནེ་ཏེ་སྟིང་ན་ཕར་མར་ངོ་ན་ལྷ་བན་ཇི་ཏེ་ནེ་དག་ས་ཚག་པའི་ཊེ་ནིང་ཏང་ང་རང་ཇོིན་ནང་ཡོངས་སིན་ཀ་ས། ཀ་ས་མ་ལྡེ་མོ་རང་ལེ་ཅུ། ཏེ་ནེ་ད་མ་ཤུམ་བད་གེ་མཛད་ཅེས་སི་ན་ཚིར་ཀ་ཞིག་ཡོང་བ་ཏོང་ལེ་ཅུ། ད་སའུན་བོ་ཀ་ནེ་ཁྱོང་ང་མཛད་ད་ཏེ་ཅི་མཛད་ད་ཏེ་སྐོར། ཀ་ས་ཅི་ལེ། 2018-19ངོ་ནེ་20ཚག་པའི་ངའི་སྐོ་ཨས་ནང་ཁྱོང་པིན། KVK ནང་ལེ་ན་ཏེ་ནེ་མཉམ་པོ་ཨེག་རི་ཀལ་ཅར་ཌི་པཱརޓ་མེནཊ་ནང་ཁྱོང་པིན་ཡ་ལེ། ཏེ་ནེ་ཏེ་བའི་ནང་ཁུ་ང་ཏེ་ཙམ་ཞིག་ང་ཏང་སྤོན་དགོས་ཤན་ཏེ་ཙམ་ཞིག་ཌི་མཱནཌ་ཕུལ་ཕིལ་ཆ་མི་ནུག་པིན་ཡ་ལེ། ཏེ་ནེ་ཏེའོ་སོང་པ་ཅིག་ངའི་ཉུང་ངུན་ཅིག་མ་ནེ་ཅོ་མ་ཐུབ་ཡ་ལེ། ཏེ་ནེ་ཏེ་སྟིང་ན་2020ནང་ཁུ་ཏེ་ནེ་ང་རང་ཡང་མ་ཤུ་རུམ་ལེབ་སེ་ཊ་ཨབ་ཅོས་པིན་ལེ་ཀ་ས། ཀ་ས་ཅུ། ད་མ་ཤུ་རུམ་ལེབ་སེ་ཊ་ཨབ་ཅོ་ཅེས་སི་ནང་ང་ཨང་ལེ་ཅུ་ངེ་ན་མཛད་དེ་རག་པ་སོང་པ་སང་ལ་དྭགས་སི་ནང་ཡང་ང་ཏང་ཡོད་དེ་ནོག་ག་ཡ་གོ་མ་རང་ངེ་ན་མཛད་ཅེས་སི་ཐུགས་བསམ་མ་འཁོར། 2020གོ་མ་རིག་ད་ཨིན་ན་KVK ནང་ཨེག་རི་ཀལ་ཅར་ར་འདུག་ཡ་ལེ། ཌི་པཱརޓ་མེནཊ་ཉིས་ཀ་འདུག། བ་ཀི་ཡུཐ་ཙོགས་ཤིག་ཡ་ཨེན་ཊར་པི་རི་ནར་ཞིག་ག་གོ་མ་རང་ཨིན་མིན་ཡ་ལེ། ཏེ་ནེ་དག་ས་ཡང་གཞོན་ནུ་ཁ་ཅིག་གང་ང་ཏང་སྤོན་ལེབ་ཅོ་ཁན་དག་ས་བིངས་ཏེ་ཡོད་ཡ་ལེ། སོང་པ་ཅིག་ཏེ་ཟུག་ཞིག་འདུག། མ་ར་ཨིན་ནའང་ང་ཏང་ཨི་ཀོ་མར་ཤལ་སྤོན་ལེབ་བི་ནང་ཁུ་ང་རོགས་ཅོ་ཁན་ཏེ་ནེ་ཀ་བཀྲ་ཤིས་རྒྱལ་མཚན་སི་སི་བཞུགས་ཏེ་ཨིན་ལེ། ཁོ་ནི་ཐུགས་རྗེ་བཀའ་དྲིན་མང་པོ་ཡོད་ལེ། ཏེ་ནང་མཉམ་པོ་ཏེ་ནེ་ང་གའི་ཌེན་སི་ཀ་བོ་ཀོ་མར་ཤལ་ལེ་བོ་ར་ཊི་རི་སེ་ཊ་ཨབ་ཅོ་ཅེས་ལ་ཏེ་ནེ་ཨེག་རི་ཀལ་ཅར་རི་ང་ཏང་SDO ཡོད་ལེ། ཀ་ཤ་ཀིལ་མིར་ཁོ་ནི་མ་ཐུགས་རྗེ་བཀའ་དྲིན་ཡོད། ཏེ་ནེ་ཁོ་ན་ངའི་ཨིན་ནའི་འགྲིག་རི་མི་ཆོག་ན་ཐུགས་རྗེ་ཆེ་ཞུ་ཅེས་ནི་ཀ་ས་ལེ། ཀ་ས་ཅུ། ད་སའུན་བོ་ཧོང་ལེ་ཅུ་ང་ཏང་ཕིང་ཅེས་སི་ནང་ཡང་ཚིར་ཀ་ཞིག་ཡོད་ཧོང་ལེ་ཅུ། སོང་པ་སང་དུས་ཚོད་ཙམ་ཞིག་གི་ནང་ཁུ་ག་སའུན་བོ་ངེ་རང་ལ་ལེབ་འདུག། ཨི་བོ་ང་ཏང་སའུན་བོ་ལེབ་ཅེས་པོ་ཧ་ལམ་ཟླ་གཅིག་ཙོགས་ཤིག་མ་ཨེག་ཛེག་འགོར་འདུག་ཡ་ལེ། ཀ་བོ་ང་ཏེ་ལ་དྭགས་པོ་གྲང་མོ་སོང་ཏེ་ནེ་ལའིཊ་རང་ང་ཏང་ཕ་ལག་ཅུ་ཨེཊ་ཆེན་ནང་འདུག་པ་ཅིག་ཏེ་ནེ་ཟླ་གཅིག་ཨེག་ཛེག་ཟླ་གཅིག་འགོར་འདུག་ཀ་ས་ལེ། ཀ་ས་ཅུ། ད་ཨི་ཀ་ང་ཏང་ལའིཊ་འགོ་སྟོང་ཡོངས་ཏེ་ན་ཀ་ས་ཚིར་ཀ་ཡང་ཀ་ཟུག་ཞིག་ཡོད་ཀྱག་ལེ། ཨི་ནང་ཁུ་ང་ཏང་མ་ཤུ་རུམ་སའུན་བོ་ཨི་ནང་ཁུ་ཏེ་ནེ་ང་ཏང་ནས་ཡ་གྲོ་ཆ་ན་དགོས་འདུག་ལེ། ཏེ་ནེ་ང་ཏང་ཀེ་མི་ཀལ་ཁ་ཅིག་དགོས་འདུག་ལེ། ཏེ་ནེ་ལེ་བོ་ར་ཊི་རི་ཨི་ཀུབ་མེནཊ་ཁ་ཅིག་དགོས་འདུག། སོང་པ་ཅིག་ཏེ་ནེ་ལའིཊ་པོ་ཧ་མེ་ཤ་དགོས་འདུག་ཡ་ལེ། ཏེ་ནེ་ཆུ་ལགས་མོ་ཏེ་ནེ་ནང་ངོ་ན་ང་ཏང་ཨིན་ཕ་ར་སི་ཊྲག་ཅར་རྒྱལ་ལ་ཡོང་དགོས་འདུག་ཀ་ས། ཀ་ས་ཅུ། ད་སྦྱོང་བརྡར་ས་ལ་མཛད་ད་ཞིང་བད་པ་གུན་ལ་ཏེ་བོ་མོལ་ལ་རག་མོ་ལེ་ཅུ། ཀ་ས་ཅུ་ལེ། སོང་པ་སང་ཀ་ཟུག་ཚོང་ཁོམ་ཞིག་ལུས་འདུག། ཏེ་ནེ་ང་ཨི་ཊྲེ་ནིང་ཏང་ཅེས་ཡ་སྦྱོང་བརྡར་ཏང་ཅེས་པོ་ཏེ་ནེ་2019ནི་ནང་ཀོ་ག་ཏེ་ནེ་ཝན་ལ་གོ་ཟུག་ཅོས་པིན། ང་རེ་ཁང་པ་ཅོ་ཡང་ཅོས་པིན། ཉམ་པོ་ཡང་ཕར་མ་ཅིག་ག་ལྷས་པིན་ཡ་ལེ། ཏེ་ནེ་ཏེ་ན་ཉམ་པོ་ཕེ་སྒམ་ཡུལ་ལ་ཅོས་པིན། ཏེ་ན་ཙོགས་ལ་ཏེ་ནེ་ང་ཏང་20ནང་ཀོ་ང་སྟོ་སྒམ་ཡུལ་ཏེ་ནེ་ཨུབ་ཤི་ཕാམ་ཏེ་ན་ཙོགས་ལ་ཡང་ང་ཏང་ཤེ་ཏེ་ནེ་ཨི་ན་སྐ་ར་སང་ཀར་ལེ་ཁོར་བོ་ལ་ཊྲེ་ནིང་ཏང་ཅེས་སི་སྐབས་ཐོབ་ཀ་གཞོན་ནུ་རིག་ག་ཡ་ལེ་ཀ་ས། ཏེ་ནེ་2021ནི་ནང་ཀོ་ཏེ་ནེ་ཨེག་རི་ཀལ་ཅར་ཌི་པཱརޓ་མེནཊ་ནང་ཉིས་ཀའི་ཟུང་འབྲེལ་ལ་ཏེ་ནེ་ཤམ་གང་མ་ང་ཏང་ཁལ་ཚེ་བློག་ཌི་པཱརޓ་མེནཊ་ཁལ་ཚེ་བློག་པུ་ར་ཡུལ་བོ་ལ་ངས་ཏང་ཅེས་སོང་། དཔེ་ཏང་ན་ང་ཏང་ཨ་ཅི་ན་ཐང་ལེ་དོ་སྐྱུར་བུ་ཅན་དག་མ་ཅིག་ཏེ་ནེ་ཝན་ལ་པུ་ར་ཡ་ལེ། ཏེ་ན་ཙོགས་ལ་ཏེ་ནེ་ཤེ་སྒམ་ཡུལ་ལ་ཏང་ཅེས་སི་སྐབས་ཐོབ་ཡ་ལེ་སྦྱོང་བརྡར་པོ། ཏེ་ནེ་ཏེ་བོའི་ནང་ཀོ་ང་ཏེ་བོ་ལྷོབ་ཀྱི་ཡོངས་ཀྱི་ང་ཏི་ས་ཆའི་ཀ་ཏེ་ནེ་མ་ཤུ་རུམ་མ་རྒྱལ་ལ་ཆ་ཉན་ཆ་འདུག། ཏེ་ཀ་ཏེ་བོའི་ཀ་ན་ཏེ་ནེ་ཐུན་སྐྱེལ་མ་རྒྱལ་ལ་ཆ་ཆ་འདུག་བསམ་ཁན་བོ་ཡོངས་ཡ་ལེ། ཀ་ས་ཇུ། ད་ཞུ་ཅེས་ལ་ང་ཏང་མ་ཤུ་རུམ་ཡང་སྣ་མ་མང་པོ་ཞིག་ཡོང་ང་ནོག། ཏེ་བོ་ཞུ་འདུག་པང་ལེ། སོང་པ་སང་ཉེ་རང་ངི་ཏེ་ནེ་ཀ་ཙོགས་པོ་ཉེ་རང་བད་གེ་མཛད་དེ་ནོག། ཀ་ས་ཇུ་ལེ། ཏེ་ནེ་ང་ཏང་ངའི་མང་ཆེ་རིག་པོ་ཨོས་ཊར་མ་ཤུ་རུམ་ཡ་ཌང་རི་མ་ཤུ་རུམ་ཅོ་ཏེ་ལེ། ང་ཏང་རྒྱ་གར་རི་ནང་ཀོ་ཨིན་ང་ཏང་ཝརལ་ཌི་ནང་ལྟ་ན་3000སི་པི་ཤིས་ཤིག་ཙོགས་ཤིག་ང་མཐོང་འདུག་ཡ་ལེ། ཏེ་ནེ་ཏེ་བོའི་ནང་ཀོ་ནེ་ཏེ་ནེ་100ཅིག་ཙོགས་ཤིག་ང་ཏང་ཝརལ་ཌི་ནང་ཀོ་ཏེ་ནེ་འཇིག་རྟེན་ནི་ནང་ཀོ་ཀལ་ཊི་ཝེཊ་ཅོ་རུག། ཏེ་ནང་ནེ་ཏེ་ནེ་10ཡ་15ཅིག་ཙོགས་ཤིག་ཨིན་ཌི་ཡའི་ནང་ཀོ་ཀལ་ཊི་ཝེཊ་ཅོ་རུག་ཡ་ལེ། ཏེ་ནེ་ཨིན་ན་ང་ཏི་ལ་དྭགས་ལ་སྣ་གཉིས་ཅོ་ཉན་འདུག། བ་ཊན་མ་ཤུ་རུམ་ཏེ་ནེ་ཨ་ཅོ་ཅིག་གི་དག་ས་ཅོ་ནང་འདུག། ཕེང་པ་ཨ་ཅོ་རིན་ཆེན་ནི་ལེ། ཏེ་ནེ་ཨོས་ཊར་བོ་མང་ཆེ་ང་ཏང་དོ་འདུག་ཡ་ལེ། ཀ་བོ་འདི་ཙམ་ང་ཏང་ནགས་བར་དོ་མེད་ཁན་ནི་འདུག་ཀ་ས་ལེ། ཀ་ས་ཇུ། ད་ཏེ་ནེ་ང་ཏང་ནམ་ལ་ཀ་ཙོགས་ང་ཏང་འཕྲོད་པོ་སྐྱོད་དེ་ནོག་མ་ཤུ་རུམ་བད་གེ་མཛད་ཅེས་སི། ཀ་ས་ཇུ། ངའི་མཐོང་ངོ་ནང་བཞིན་ཞིང་པ་པའོ་ན་སྦྱོང་བརྡར་ཏང་ཁན་ནི་ནང་བཞིན་ལ་ཏེ་ནེ་མརཆ་ཊུ་ང་ཏང་ཌི་སེམ་བར་ཚག་པའི་མ་རྒྱལ་ལ་ཡོང་འདུག་ཡ་ལེ། ཏེ་ནེ་མརཆ་ནང་ངའི་ག་ཡུལ་ལ་གོ་ཟུག་ཅོ་ཙ་ན་ངའི་ཤམ་བོ་ལ་མ་ང་རོགས་ཤིག་ཏང་མ་རྒྱལ་ལེ། ཏེ་ནེ་ཌི་སེམ་བར་ཚག་པའི་ལེ་གཞུང་འཁོར་བོ་ངུ་ན་རྒྱལ་ལ་ཆ་རུག་ཡ་ལེ་ཀ་ས་ལེ། ཀ་ས་ཇུ། ད་ཏེ་ནེ་ཞིང་པ་པོ་ལ་སྦྱོང་བརྡར་ཉེ་རང་ས་ལ་ས་ད་རག། མཐོང་གོམས་ཀུན་ཤ་ད་ས་ད་རག། སོང་པ་སང་ད་ཁོང་གུན་ནེ་ཏེ་ནེ་ང་ཏང་ཕན་ཐོགས་ཤིག་ཆ་རུག་མོལ་འདུག་ག་ཀ་ཟུག་ཤིག་མོལ་འདུག། ཏེ་བོའི་ཀ་ཏེ་ནེ་ཉིན་ཞག་རང་ཨིན་མི་ལེ་ཨ་ག་སི་ནང་ཀོ་ཏེ་ནེ་བི་ཌིའོ་ཞིག་ཅོས་སེ་ལེབ་ཡ་ལེ། ཕར་མར་མ་མང་པོ་ཞིག་ཏེ་སྒམ་ཡུལ་ན་ཡུལ་པ་མ་མང་པོ་ཅོས་ཡ་ལེ། ཞིང་པ་པ་མང་པོ་ཅོས། ཏེ་ནེ་ཨ་ཅི་ན་ཐང་ན་ཅོས། ཏེ་ནེ་ཁོང་ནི་ང་བི་ཌིའོ་ཅོས་སེ་ཀལ་ཏེ་ལེབ་ཡ་ལེ། ཀ་བོའི་ཀ་ཏེ་ནེ་ཅི་རིག་ཡོང་གོ་ཡོང་ཉན་ཅེས་འདུག། ཁོ་ན་ཀ་ཟུག་ཞིག་མཐོང་ངོམ་རིག་ཚོར་ཟེར་ཁན་བོ་ཁོ་ནི་ཏན་ཏན་ལ་ཏེ་ཀ་ན་ཁོ་ཆ་རུག་ཡ་ལེ། འཕྲོད་པོ་ཚོར་འདུག་ལེ། ཀ་ས་ཇུ། ད་ཁམས་སེ་ཡ་ཀ་ཟུག་ཞིག་གི་ཐོག་ནེ་ཕན་པོ་ནོག་ཟེར་ཁན་གུན་ནང་རྒྱུས་ཡོང་འདུག་ག། ཀ་ས་ཇུ་ལེ། ཏེ་ནེ་ཨ་ཅེ་བི་ཀི་ལིས་ང་བུག་ཅིག་སལ་ལེ། པོལ་སྟེཊ་མེན་ཨོ་ཐར་ཨིན་ནོག་ལེ། ག་མ་ཤུ་རུམ་གོ་མེན་ཟེར་ཏེ་ཁོའི་བུག་ཅིག་མང་པོ་བྲིས་ཏེ་འདུག། ཏེ་ནེ་ཏེ་ཡང་ན་བུག་ཅིག་ཅིག་པེ་ན་ཏེ་ནེ་ཨི་མ་ཤུ་རུམ་མི་ནང་ཀོ་ག་ཏེ་ནེ་ང་ཏང་པྲོ་ཊིན་མ་མང་པོ་ཡོང་འདུག་ལེ། ཏེ་ནེ་ང་ཏང་ཕེཊས་ཀམ་ཡོང་འདུག། སོ་ཌི་ཡམ་ང་ཏང་ཀམ་ཡོང་འདུག་ལེ། ཏེ་ན་ཙོགས་ལ་ང་ཏང་ཡང་ང་ཏང་ཀོ་ལེས་ཊྲོལ་ཀམ་ཆ་ཅེས་ལེ། བི་ཊ་མིན་ཌི་ཡང་ང་ཏང་རྒྱལ་ལ་ཐོབ་འདུག། སོང་པ་ཅིག་ང་ཏི་ཁམས་བདེ་ཕི་ཡ་མ་ཕན་པོ་ཡོང་འདུག་ཡ་ལེ། ཀ་ས་ལེ། ཀ་ས་མ་ཏེ་མོ་ར་ཁོང་ལེ། ཡང་ཏེ་ནེ་ང་ཏང་ཉེ་རང་ཡོང་ལེ་ཅུ་ད་མ་ཤུ་རུམ་མི་ཀ་བད་གེ་མཛད་དེན་ཅིག་ཏང་ནོག། ཕྱག་ལས་མཛད་དང་ནོག། སོང་པ་སང་གཞོན་ནུ་ཞིག་གང་ལེ་ཅུ། ང་ཏང་ད་སེ་པེ་དེ་ལས་ནི་ཐོག་གང་ཕྱག་ལས་མཛད་ད་འགྲོ་ཏེ་མན་པ་གཞན་ནང་ང་ཏང་ཏེ་ནེ་ཞིང་པ་དེ་ནང་ང་ཏེ་ནེ་སྟོན་ཐོག་སྣ་ཚོགས་ཤིག་ཡོང་ང་ནོག། ནི་ཙོགས་སེ་ཀ་ང་ཏང་ཕྱག་ལས་མཛད་དེ་ཡོང་སྒོ་སྤེལ་ཐུབ་ཅེས་ཙོགས་ཤིག་འདུག་ག། ཀ་ཟུག་ཤིག། ཏན་ཏན་ན་འདུག་ག་ཅི་ལེ། ང་གཞོན་ནུ་ཞིག་ཨིན་སོང་པ་ཅིག་ངའི་སྤོན་ལེ་པང་ཅོས་ཏེ་ངའི་སྤོན་ནང་ཕར་མར་ངོས་ན་ཌིས་ཊི་བིའུཊ་ཅོ་ལེ། ཉམ་པོ་ཏེ་བོ་ཀ་ན་ཁོ་རང་ཡོང་སྒོ་ཅིག་སོང་ལེ། ཏེ་ནེ་ཉམ་པོ་ཨི་མ་ཤུ་རུམ་བོ་ལ་ཏེ་ནེ་སྣ་མང་པོ་ཅོ་ཉན་འདུག་ཡ་ལེ། ཅིག་ཅིག་ང་ཏང་མར་ཀེཊ་ཅིག་ག་ཕྲེཤ་མ་ཤུ་རུམ་ང་ཏང་ཏང་ཉན་འདུག་ལེ། ཏེ་བོ་ང་ཏང་མ་འགྲིམ་ན་ཏེ་ནེ་ཌའིཊ་ང་ཏང་སྐམ་ཤུག་ཅེས། ཏེ་ནེ་ཁོ་ཨན་ཅར་ཅོ་ཅེས། ཏེ་ནེ་མེ་གར་ཅོ་ཅེས། ཀུ་ཀིས་ཅོ་ཅེས། ནུ་ཌལ་ཅོ་ཅེས། སོང་པ་ཅིག་མ་སྣ་མང་པོ་ང་ཏང་ཅོ་ཉན་འདུག་ཡ་ལེ། ཁོའི་ཀ་ན་ང་ཏང་པྲོ་ཊིན་ཤེག་ག་ང་ཏང་ཅོ་ཉན་འདུག་ཡ་ལེ། ཀ་ང་ཏང་བོ་ཌི་བིལ་ཌར་ཅིག་ང་ཏང་ཅོ་ཨིན་བསམ་མེད་ན་ཏེ་ནེ་ཨི་མ་ཤུ་རུམ་བོའི་ཀ་ན་རྒྱལ་ལ་ཆ་ཆ་འདུག་ཟེར་ཁན་མོ་ང་རྒྱུས་སོང་ལེ་ཀ་ས། ཀ་ས་ཇུ། ད་ཞིང་པ་པ་ཞིག་ཡོང་ལེ་ང་ཏང་མ་ཤུ་རུམ་མི་ཀ་བད་གེ་མཛད་ད་ཟེར་ན་ཏེ་ནེ་ཁོ་ན་དགོས་འཛོམས་ང་ཏང་རྩ་ཅན་པོ་ཅི་ཡོད་དགོས་ཏེ་ནོག་ད་ལེ། ངས་ནམ་ཞིག་སྦྱོང་བརྡར་བཏང་ཙ་ན་ཏེ་ནེ་ཁོ་ནི་ལོ་ཨིན་ཝེསཊ་མེནཊ་ཡ་ནི་ཀི་ཁར་ཆ་ཀ་མི་ཀ་ཅོ་ཡ་ལེ། ཅིག་ཅིག་ང་ཏང་ནང་ག་ཟུག་ཞིག་ཆ་ན་འགྲིག་འདུག་ཡ་ལེ། ནང་རིག་མུན་འགྲིག་ཅིག་དགོས་འདུག། ཏེ་ནེ་ཏང་ར་ཙོགས་ཤིག་ངས་ཅོས་སེ་བཏང་སྤིན། ཏེ་ནེ་ཕུག་རག་ཏེ་ནེ་པོ་ལི་ཀར་བོ་ནེཊ་གྲིན་ཧའུས། གྲིན་ཧའུས་ཊེ་བུ་ལར་སྣ་མང་པོ་ཡོང་འདུག། བཱཐ་རུམ། ཏེ་ནེ་ནང་སོ་མར་སིག་ཙང་རྙིང་པ་ཕངས་ཏེ་ཡོང་འདུག་པ་ལེ། སྔན་མའི་ནང་ཏེ་འོ་ནེ་ནང་ཀོ་ངས་ཅོས་སེ་བཏང་ཅིག། ཏེ་ནེ་ཁོ་ནང་མ་ཐད་པོ་ཚོར་འདུག་གི་ཏེ་བོ་ལ་རི་ནོ་ཝེ་ཤན་ནང་ཅིག་རྙིང་པའི་གི་ན་རི་ནོ་ཝེ་ཤན་ཅིག་ཅོ་ཉན་འདུག་ཡ་ལེ། ཏེ་ནེ་ཏེ་བོ་ཅོས་སེ་ཏེ་ནེ་ཏེ་བོ་དགོས་འདུག་ལེ། ནང་བོ་ཏེ་ནེ་ཕུག་མ་དགོས་འདུག། ཕུག་མ་ང་ཏང་ནས་ཕུག་ཡ་ཧྲན་ཕུག་གང་བོ་ཆ་ན་འགྲིག་འདུག་ཡ་ལེ་ཀ་ས། ཀ་ས་ཀ་ས་ཇུ་མ་ལྡེ་མོ་རང་ལེ། ཀ་ས། ད་གཞོན་ནུ་རིག་ཏེ་ནེ་ཉེ་རང་ཀ་ཉེ་རང་ཁྲོ་པ་འདྲ་འདྲ་རིག་ཤོད་འདུག་ག་སྦྱོང་བརྡར་ལེ་ན། སྦྱོང་བརྡར་མ་མང་པོ་ནན་པ་ཡོངས་ལེ། དང་རང་ཏེ་ནེ་ངེས་ཐུབ་རང་ཏེ་ནེ་ ན་ལིང་ཤེད་ང་ཏང་སིང་གེ་ལ་ལོ་ཀོན་སི་ཊི་ཅུ་ཨེན་སི་ནང་ཀོ་ཏེ་ནེ་ཕར་མར་རི་གང་ཁེས་གཞོན་ནུ་རི་གང་ངེ་ཀ་ན་སའུན་ཁེས་ཏེ་ནེ་ནུབ་ར་ཁེས་ཏེ་ནེ་ཀར་གིལ་ལང་ཏེ་ནེ་དང་ངེ་ཐུབ་རི་གང་ཁྱེར་ཏེ་ན་ལེ། ཁོང་ནི་སྦྱོང་བརྡར་བོ་ངེ་ཀ་ཟུག་ཤིག་ཏང་ཟེར་ན་ཏེ་ཝཊས་ཨེབ་བི་གང་ང་ཏང་བི་ཌིའོ་ཀོལ་ཞིག་ཅོས་སེ་ཡ་ཁོང་ནི་ནག་ཤ་རིག་ང་རང་ཅོ་ཁན་རིག་གལ་ཏང་སེ་ཏེ་ནེ་ཁོང་ནི་ཀ་ན་ཀ་ཟུག་ཀ་ཟུག་རིག་ཆེ་ནུག་ཏེ་ན་སྐབས་ངུན་ཉན་ནེ་ཉན་ནེ་ཏེ་ཀ་ན་རྒྱལ་ལ་ཆ་རུག་ལེ། ཀ་ས། ད་སའུན་བོ་ཉེ་རང་ཡོང་ལེ་ཅུ། ཀ་ས། ང་ཏང་ཐོན་སྐྱེད་མཛད་ད་ཀྱག། ཀ་ས། ཕིང་ང་མཛད་ད་ཀྱག། སོང་པ་སང་ང་ཏང་སྐལ་ལ་སི་གི་གདོང་ལེན་འཇུ་ང་མི་འདུག། ཀ་ས་ཅ་ཨི་མ་ཤུ་རུམ་མི་ནང་ཀོ་ང་ཏང་ཅི་འདུག་ཞུ་ན་ལེ། ང་ཏང་ཅིག་ཅིག་ད་ཀོན་ཊེ་མི་ནེ་ཤན་ང་ཏང་ཁོ་རྩོག་པོ་ཆ་ཆ་ལ་ཅན་སིས་མ་མང་པོ་འདུག། ཏེ་ཕི་ཡ་ང་ཏང་རང་དྲག་སེ་ལྷག་མོ་ཅོས་སེ་བོར་ཤེས་རང་ན་རང་གཙང་མ་ཅོས་སེ་ཏེ་ནེ་ལེ་བོ་ར་ཊོ་རི་ནང་ཀོ་ལས་ཅོ་ན་ཏེ་ནེ་འདི་ཙམ་རྒྱལ་ལ་ཆ་རུག་ཡ་ལེ། ཨིན་ནའང་ང་ཏང་རང་གཟུགས་པོ་རྒྱལ་ལེགས་མེད་ང་ཏང་ཁམས་བདེ་རྒྱལ་ལ་མེད་ཡ་ང་ཏང་རང་རྩོག་པེག་ཅོས་སེ་འདུག་གེ་ན་གཙང་སྦྲ་མ་འདུག་ན་ཏེ་ནེ་ཁོ་ཞིག་ཐག་ཆོད་འདུག་ཀ་ས་ལེ། ཀ་ས། ཚིར་ཀའོ་ང་ཏང་ཀ་ཟུག་ཤིག་ཡོད་ནོག་ད་ལེ། སའུན་མཛད་ཅེས་སི། སའུན་མཛད་ཅེས་སི་ན་ཁོའི་མ་པྲོ་ཌིའུ་སར་མ་མང་པོ་འདུག་ལེ། ཨིན་ནའང་ཨི་ཀ་ང་ཏང་ཤད་ཉན་ཅེས་མི་ནོག་ལེ། ཀ་ས་ཀ་ས་ཅུ། ཡ་ཏེ་ནེ་ད་ཉེ་རང་ཡོང་ལེ་མ་ཤུ་རུམ་མི་ཏོག་པེ་ཀ་ཆག་ལས་མཛད་ད་རག། སོང་པ་སང་ཏེ་ནེ་མ་ཤུ་རུམ་ང་ཏང་ཏེ་ནེ་གྲིབ་ཀྱག་གུན་ན་མ་མང་པོ་ཞིག་ང་ཏང་ཀ་ས་ཀ་ས། ད་ཞིང་ཀ་གུན་ནི་ཀ་མ་མང་པོ་ཞིག་ཐོང་ཐོང་ལེ་ཅུ། སོང་པ་སང་ཏེ་གུན་ན་ང་ཏང་འདོན་ཐུབ་ཅེས་ཙོགས་ཤིག་ཡོད་དེ་ན་ཏེ་ཀ་ཆག་ལས་མ་མཛད། ད་ཨི་ཀ་ངེ་དགེ་རྒན་རིག་ང་ཏང་ལྟ་ཅིག་ཏེ་ནེ་ཌོག་ཊར་བི་ཀཱས་གུབ་ཏ་ཨིན་འགྲོ། ཏེ་ན་ཙོགས་ལ་ང་ཏང་ཡང་ཨའི་ཀར་ང་ཏང་DMR སོ་ལན་ངོ་ནེ་ཌོག་ཊར་ནང་ཉམ་པོ་ཏི་ཡ་ཅིག་ཏེ་ནེ་ཏེ་འོན་ཟ་ཆོག་ཅེས་མེན་ཟེར་འདུག་ཡ་ལེ། ཁོ་ནི་ཟེར་ཅེས་ལ་སོང་ལེ། ཀ་ས། ཏེ་བོ་ཟ་ང་ཏང་ཡུལ་པ་འོ་ནི་འདི་ཙམ་ཟ་མི་ནུག། ཀ་བོ་སྔན་སྔན་མ་ན་ཕ་ལ་ཟན་ཡོད་ཁན་ཅིག་ཏེ་ནེ་ང་ཏང་བྱང་ཐང་ཤ་ཆུ་གུ་ལ་འདུག་ཡ་ལེ། ཀ་བ་ཅོ་ནོར་གེ་ནང་ཉམ་པོ་ཏེ་ནེ་ཨི་ཁོ་ལེབ་ལེ་ང་བྱང་ཐང་ཤ་ཆུ་གུ་ལ་ཊུར་ཅིག་ཏང་ལེབ་ཀ་ཀ་པང་སར་ཤ་ཀར་ཤ་ཟེར་རེ་ཝའིལ་མ་ཤུ་རུམ་གཉིས་འདུག་ཡ་ལེ། ཏེ་བོ་ང་ཏང་འདོན་ཆོག་ཆ་ཟེར་ནོག་ཟེར་ཏེ་འདོན་ནང་འདོན་སུ་ཉ་ལེ་ཀ་ས་ལེ། ཀ་ས་ཅུ་མ་ཏེ་མོ་རང་ལེ། ཀ་ས། ཏེ་ནེ་ང་ཏང་མ་ཤུ་རུམ་བད་གི་མཛད་ཅེས་པེ་ཀ་གཞན་ཉེ་རང་ཏེ་ནེ་སྦྱོང་བརྡར་རིག་ལེ་ན་མཛད་དེ་ན་ལེ། ཨི་ཀ་ངེ་སྦྱོང་བརྡར་བོ་ངེ་གོ་མ་ད་སྐོ་ཨས་ན་ནེན་སྤིན་ལེ། ལན་པོག་གཉིས་ཅིག་ཅིག་ངེ་སྤོན་ཀལ་ཊི་ཝེ་ཤན་ཅོ་ཅེས་ལེ། སྤོན་པྲོ་ཌག་ཤན་ཅིག་ཅིག་ངེ་ཅོས་སྤིན་ལེ། ཏེ་ནེ་ཁོ་ནི་ཀ་ན་ང་ཏང་པུ་ར་ཟླ་གཅིག་གི་ཀོར་སི་ནེན་སྤིན་ཡ་ལེ། ལན་པོག་གཉིས་ནེན་སྤིན་ཏེ་ན་ཉམ་པོ་ཏེ་ནེ་ངེ་ཨོན་ལའིན་ཊྲེ་ནིང་མ་མང་པོ་ནེན་སྤིན་ཡ་ལེ། ཀ་བོ་ང་ཏང་མཁས་པ་མ་མང་པོ་ཉམ་པོ་སྟོན་སྤིན་ལེ། ཉམ་པོ་ཨི་ཨ་ཅེ་བི་ཀི་ལི་སལ་ཁན་ནི་བུག་པི་ཀ་མ་རི་ཀོ་མེན་ཅོས་སེ་ཏེ་བོ་མ་རིག་སི་ལ་དེ་ལེ། ཏེ་བོ་སོང་པ་ཅིག་ཏེ་ཀ་ན་ཧ་གོ་ཐུབ་ཐུབ་ཡ་ལེ། ཀ་ས། ད་མ་ཤུ་རུམ་མི་ཐོག་པེ་ཀ་ང་ཏང་ལ་དྭགས་ཁོ་རང་ནང་ང་སྤིན་ཀ་ནེ་ནང་ཀོ་ཨང་ཡིན་ན་བརྟག་དཔྱད་རིག་མཛད་སྤིན་ན་དག་ས་ཚུགས་པེ། དག་ས་ཚགས་པའི་མཛད་སྤིན་ལེ། ངེ་ཨི་སྤང་ཀར་ཤ་ཟེར་ཏེ་ང་ཏང་ཡོང་འདུག་ལེ། ཏེ་བོ་མཛད་ཅེས་ཅོས་སྤིན་ལེ། ཏེ་བོ་ཏེ་ཙམ་ཞིག་རྒྱལ་ལེགས་མ་སོང་ཡ་ལེ། ཅི་ཟེར་ན་ཨི་ཙམ་ང་ཏང་བེག་གྲའུན་ཅིག་རྒྱལ་ལེགས་མེད་པའི་ཀ་ཏེ་བོ་ཉན་ན་མི་ནུག་ལེ། ཏེ་བོ་ན་ཉམ་པོ་ཏེ་ནེ་ཝན་ལ་མར་ཤེ་ལ་ཡོང་འདུག་ཀ་ལ་ང་ཏང་ཇམ་མུ་ཁ་ཆུ་ལི་ནང་ཀོ་10000་རིག་ཐོབ་འདུག་ཡ་ལེ། སོང་པ་ཅིག་ཏེ་བོའི་ཀ་ངེ་བརྟག་དཔྱད་ཅོ་ཅེས་ངེ་ཅོན་ནང་ཡོད་ལེ་དག་ས་ཀ་ས། ཀ་ས། གཞན་ཏེ་ནེ་ཉེ་རང་ཡོང་ལེ་ཅུ། ང་ཏང་མ་ཤུ་རུམ་མི་ཐོག་པེ་ཀ་བརྟག་དཔྱད་མཛད་ད་རག། ཀ་ས། ད་ཏེ་ནེ་མ་འོངས་པེ་ན་ང་ཏང་སྐབས་ཤིག་ང་ཏང་ཡོང་སྒོ་སྤེལ་ཐུབ་ཅེས་ཙོགས་ཤིག་འདུག་ག་ལེ། ཨི་མ་ཤུ་རུམ་མི་ནང་ཀོ་ཏན་ཏན་འདུག་ཡ་ལེ། མ་མང་པོ་ང་ཏང་སྐབས་མང་པོ་འདུག། ཕར་མར་གུན་ང་ཏང་སྒེར་ན་ངེ་མིག་རི་ལྟ་ན་ཡོད་ཀི་ལ་དྭགས་པ་གང་མ་ཏེ་ནེ་མ་ཤུ་རུམ་འདོན་ཅེས་ཤིག་སོང་ལེ། ཚང་མས་ང་ཏང་ཁེ་ཀ་ང་ཏང་ཉུག་ཉན་ཅེས་ཤིག་ན་ཏེ་བོའི་ཀ་ན་ང་ཏང་ཡོང་སྒོ་ཡོང་བཅུག་ཅེས་སེ་ངེ་མི་ཤན་ཞུ་ཡམ་ན་ལེ་ཏེ་ཟུག་ཤིག་ཨིན་ལེ། ཏེ་བོ་ན་ཉམ་པོ་ཏེ་ནེ་ངེ་ཡང་ཅིག་ཅིག་ཨི་ཀོ་ཊུ་རི་ཛམ་པྲོ་ཇེཀ་ཅིག་ཡང་ངེ་གོ་ཟུག་ཅོན་ནང་ཡོད། ཀ་ཝན་ལ་ཁུ་རི་ནང་ཀོ་ཏེ་ནེ་སིང་གེ་ལ་ལོ་ཀོན་སི་ཊི་ཅུ་ཨེན་སི་ནང་ཀོ་ཏེ་ནེ་ད་ལོ་ན་ཕ་ལ་གོ་ཟུག་པོ་2019་ན་སོང་སྟེ་ལེ། ཏེ་བོ་ན་ཉམ་པོ་དག་ས་ཏེ་ནེ་ཏེ་ཀ་ལས་ང་ཏང་འགྲུལ་ལེན་ཡོད། གོ་མ་རིག་ལེ་ཧོ་ན་ཉམ་པོ་ལས་ཅོས་པིན་ཡ་ལེ། ཏེ་སྟིང་ན་དག་ས་ཏེ་ང་རང་ཅིག་པོའི་ཨི་ཀོ་ཊུ་རི་ཛམ་པོ་ཅོ་གོས་སོ། ཀ་བོ་ང་ཏང་ཞིང་པ་པ་འོ་ན་ཡ་ཡོང་སྒོ་མེད་ཁན་ཅིག་ཊུ་རི་ཛམ་པོ་ཨེག་རི་ཀལ་ཅར་པ་སང་ཡོང་སྒོ་ལ་དྭགས་སེ་ཡང་ཁྱ་རིག་འདུག། ཏེ་ཕི་ཡ་ཅོན་ནང་ཡོད། ཀ་ས་ཅུ། ད་སྐོ་རེང་སི་ཐོག་པེ་ཀ་ལེ་ཅུ། ཀ་ས་ལེ། ཡ་ར་ཏེ་བོ་མོལ་ལ་མཛད་པ། ཀ་ས། སོང་པ་སང་ཁོར་ཡུག་དང་བསྟུན་པ་ཞིག་གི། ཀ་ས། སྐོ་རེང་སྤོང་ལེ། ཀ་ས། སོང་པ་སང་ཀ་ཟུག་ཤིག་ག་མཛད་ཐུབ་ཅེས་ཤིག་འདུག་ད་ཉེ་རང་ཀ་ཟུག་ཤིག་ཐུགས་བསམ་ཁུར། ངས་དཔེ་བཏང་ན་ཏེ་ཝན་ལེ་ནང་ཀོ་ང་ཊེ་ཀིང་རུཊ་པོ་སོ་མ་ཕེ་ཉན་ཅ་འདུག་ཡ་ལེ། ཝན་ལེ་ཁུ་རི་ནང་ཀོ། ཏེ་ནེ་ཡང་ཅིག་ཅིག་ང་ཏང་ཧོམ་སི་ཊེ་ང་ཏང་ཅོ་ཉན་ཅ་ཀ་ཌི་པཱརޓ་མེནཊ་ཊུ་རི་ཛམ་ཨིན་འགྲོ་NGO་ཨིན་འགྲོ་ཏེ་བོ་ནེ་སང་ཡ་ཏོ་ཅོ་རུག་ཡ་ལེ། ཏེ་བོ་འདུག། ཏེ་ནེ་ཡང་ཅིག་ཅིག་ཝན་ལེ་ནང་ཀོ་ཧོཊ་སི་པོཊ་ང་ཏང་ལྟ་ཅེས་སའིཊ་སིང་མ་མང་པོ་འདུག་ལེ། ཏེ་ནེ་བའི་ཀིང་སའི་ཀལ་ལིང་ཏེ་ནེ་ཊེ་ཀིང་ཅ་དར་ཊེག་གུན་ང་ཏང་པྲོ་མོཊ་ཅོ་ཅེས་སི་ངེ་བསམ་པ་ཨིན། ཏེ་བོ་ཅོན་ནང་ཡོད་ཡ་ལེ། ལས་གུན་སོང་པ་ཅིག་ཏེ་ཟུག་ཤིག་འདུག་ཀ་ས་ལེ། ཀ་ས་ཅུ། ད་མ་ཤུ་རུམ་བོང་ལེ་ཅུ། ཀ་ས་ལེ། ང་ཏང་ཕི་ལོག་ནང་ཁྱོང་ང་ཛད་ད་ནོག། ཀ་ས་ལེ། སོང་པ་སང་ང་ཏང་ལ་དྭགས་ཁོ་རང་ནང་ང་ཏང་སྨིན་ན་ནོག། ཀ་ས་ལེ། སོང་པ་སང་ང་ཏང་བྲོ་བ་བོ་ང་ཏང་ཁྱད་ཅིག་ཙོགས་ཤིག་ཉེ་རང་ཚོར་ར་ཀ་ཟུག་ཤིག་ཡོད་ནོག་ལེ། ཏེ་བོ་ང་རང་ད་འདི་ཙམ་ཞིག་མ་ཚོར་ཨིན་ན་ང་ཏང་ཞིང་པ་པེ་ད་ཁོང་བད་ཀན་ངུ་ནི་ཀ་ན་ངེ་ནེ་ཕིཌ་བེག་ནེ་ན་ཅིག་མ་དྲག་པོ་རག་ཞུ་ཅེས་མ་ཞིམ་པོ་རག་མ་དྲོད་ཅན་རག་བྲོ་བ་མ་མངར་མོ་རག་ ཞུ་ཅེས་མ་ནེ་ཏེ་ནེ་ཁོ་ནི་བད་ཀན་གུན་ཁོ་ཏ་རང་བྲོ་བ་རང་རང་ཏེ་ལྟ་ཉན་ན་ཅིག་ཊེསྚ་ཅོ་ཉན་ན་ཅིག་ཏེ་བོའི་ཀ་ནེ་ངས་ཕིཌ་བེག་རྒྱལ་ལ་ཐོབ་ཡ་ལེ། ཏེ་ནེ་བདེན་པའི་ཨིན་ཅ་དུག་བསམ་ཡ་ལེ། ཀ་ས་ལེ། ཏེ་ནེ་མ་འོངས་པའི་ནང་ངེ་རང་ཐུགས་བསམ་མ་མང་པོ་ཞིག་དུག། ཏེ་ནེ་དེ་རིང་ངེ་རང་ཨི་ཌིག་རི་མེ་ནང་སྐྱོད་ངེ་རང་ཏེ་ནེ་ཐུགས་དགོངས་སི་སྐོར་ལ་ངེ་རང་ཤད་ད་མཛད། ཐུགས་རྗེ་ཆེ། ཇུ་ལེ། ཇུ་ལེ།